ວັດດີຄັບພີ່ນ້ອງ ມື້ນີ້ເຮົາກໍຢູ່ສະຖານີໝໍຊິດພີ່ນ້ອງ ເພາະມັນຈະເປັນໝໍຊິດ. ນີ້ຄັບ ຕອນນີ້ເຮົາກະລົງມາສົ່ງລູກພີ່ນ້ອງ ເຈ້ພວງລາວມາຮັບລູກໄປຮຽນມື້ອື່ນ ເພາະວ່າມື້ອື່ນເປັນມື້ວັນຈັນພີ່ນ້ອງ. ມື້ນີ້ເຮົາກະມາສົ່ງເພິ່ນເນາະ ເປັນໝໍຊິດເກົ່າພີ່ນ້ອງເນາະ. ເມຍກະກຳລັງພາເພິ່ນໄປສົ່ງເດ້ ເຈ້ພວງເພິ່ນມາຮັບແລ້ວ ທີ່ຮຽບຮ້ອຍພີ່ນ້ອງ. ນີ້ ມາຢືນຖ້າຕັ້ງນານເດ້ພີ່ນ້ອງເອີຍ ວ່າຊັ້ນນີ້. ກະບໍ່ມີຫຍັງຫຼາຍພີ່ນ້ອງ ຄົນອອກມາຫຼາຍກັນພີ່ນ້ອງ. ໝໍຊິດ ຂົນສົ່ງໝໍຊິດໜຶ່ງພີ່ນ້ອງ ກະຍ້າຍໄປໝໍຊິດສອງພີ່ນ້ອງເນາະ ຂົນສົ່ງສອງພີ່ນ້ອງ. ຕອນນີ້ກະຢູ່ໝໍຊິດໜຶ່ງ ພວກລົດແທັກຊີພີ່ນ້ອງມາຈອດລໍ ສະຖານີລົດໄຟຟ້າພີ່ນ້ອງ ຕິດ ນີ້ແຫຼະເນາະ ຊີວິດປະຈຳວັນແຕ່ລະຄົນເນາະ ເລື່ອງງານ ມາທ່ອງທ່ຽວໄດ້ພີ່ນ້ອງເນາະ. ໃຜຜ່ານມານີ້ ຫຼືວ່າເຮັດງານແຖວນີ້ພີ່ນ້ອງ ມາທ່ຽວໄດ້ພີ່ນ້ອງ ເປັນສວນເປັນຫຍັງພີ່ນ້ອງເນາະ. ຍາມແລງຍາມຫຍັງພີ່ນ້ອງ ເຢັນໆ ມາທ່ຽວ. ນີ້ກໍພາລູກມາສົ່ງຢູ່ໝໍຊິດ ນີ້ກໍມາສົ່ງລູກ ເພິ່ນກໍຊິກັບ. ນີ້ແຫຼະພີ່ນ້ອງເນາະ ຊີວິດປະຈຳວັນເຮົາກໍມີຫຼາຍພີ່ນ້ອງ. ມື້ນີ້ກໍມາສົ່ງລູກ ເພິ່ນຊິໄປຫາພໍ່ເພິ່ນນີ້ລະ ໄປຮຽນຢູ່ນີ້ພີ່ນ້ອງເນາະ ຢູ່ຊ່ອງເຈັດພີ່ນ້ອງ ເພາະວ່າເພິ່ນ ມີຄົນຂາຍ ທີ່ພັກຢູ່ຊ່ອງເຈັດ ໜ້າຊ່ອງເຈັດເດີພີ່ນ້ອງເນາະ. ນີ້ແຫຼະພີ່ນ້ອງ ໃຜຢາກເບິ່ງງວຍ ຍາມມັນ ມາກິນພີ່ນ້ອງ ມາເບິ່ງໄດ້ ສະຖານີລົດໄຟພີ່ນ້ອງ ໃຕ້ດິນ ຕີງວຍຊ່ວງອາທິດພີ່ນ້ອງເນາະ. ນີ້ແຫຼະ ກະບໍ່ມີຫຍັງຫຼາຍພີ່ນ້ອງເນາະ ເບິ່ງຄົນສັນຈອນໄປມາພີ່ນ້ອງ ມາເລື້ອຍໆ ໄປເລື້ອຍໆ ພີ່ນ້ອງ ກັບໄປກັບມາຊີ້ລະ ຄົນເຮົາກະຫຼາກຫຼາຍພີ່ນ້ອງເນາະ. ນີ້ກະກຳລັງຊິເດີນທາງກັບພີ່ນ້ອງ ມາສົ່ງເພິ່ນແລ້ວກະຊິກັບແລ້ວບັດນີ້ ກະບໍ່ມີຫຍັງຫຼາຍດອກ. ນີ້ແຫຼະ ຊີວິດຄົນເຮົາພີ່ນ້ອງເນາະ ແຕກຕ່າງກັນໄປ ຊິຫຼາຍຊິໜ້ອຍກໍວ່າກັນພີ່ນ້ອງເອີຍ. ນີ້ລະ ຄົນເຮົາເລືອກເກີດບໍ່ໄດ້ພີ່ນ້ອງ. ນີ້ກະຊິຍາກຂຶ້ນບັນໄດເລື່ອນ ເພາະວ່າຄົນ ຢ່ານຳຄົນຊາບພີ່ນ້ອງເອີຍ ຊິຂຶ້ນບັນໄດເລື່ອນ ເພາະວ່າຊິຂຶ້ນໄປຊື້ຕົ໋ວປີ້ພີ່ນ້ອງເນາະ ຂຶ້ນໄປຊື້ຕົ໋ວລົດໄຟພີ່ນ້ອງເນາະ. ນີ້ລະພີ່ນ້ອງ ຂຶ້ນໄປ ນີ້ກະຄົນແອອັດຫຼາຍເນາະ ມາລົດໄຟ ສະຖານີສວນຈະຕຸຈັກ ຫຼືວ່າໝໍຊິດໜຶ່ງເນາະ. ນີ້ເມຍກະຊິໄປຊື້ປີ້ລົດໄຟ ເພາະວ່າກຳລັງຍ່າງໄປ. ຊ່ວງນີ້ກະຄືວ່າແຫຼະເນາະ ນີ້ອອກມາທີ່ຮຽບຮ້ອຍແລ້ວເນາະ ເຂົ້າມາທີ່ສະຖານີລົດໄຟ ຊິຂຶ້ນໄປຊັ້ນສາມພີ່ນ້ອງ ທີ່ລົດໄຟມັນຊິອອກມາເນາະ. ນີ້ກະຖ່າຍລອບໆໄປຈັກໜ້ອຍພີ່ນ້ອງເນາະ ໃຫ້ຮັບຊົມໄປນຳກັນພີ່ນ້ອງ ບັນຍາກາດພີ່ນ້ອງ. ນີ້ລະ ກະຊ່ວງດຶກໆແດ່ພີ່ນ້ອງເນາະ ມັນດຶກແດ່ກະຄົນບໍ່ຄ່ອຍມີປານໃດພີ່ນ້ອງເນາະ. ກະຊ່ວງຫົວຄ່ຳ ຫຼືວ່າປະມານທຸ່ມໜຶ່ງ ສອງທຸ່ມ ໂອ້ຍ ຄົນຫຼາຍພີ່ນ້ອງ. ນີ້ລົດໄຟທາງນັ້ນກະກຳລັງແລ່ນມາພີ່ນ້ອງ ໂອ້ໂຫ.